ຈົບກັນສັກທີກັບຈຸດອ່ອນທີ່ຕ້ອງລີບກຳຈັດ Ford 2.0 ໄບເທີໂບ ລຸ້ນທີ່ໃຊ້ສາຍພານຈຸ່ມໃນນ້ຳມັນເຄື່ອງ ກັບຄວາມຈິງທີ່ວ່າສາເຫດທີ່ທຳໃຫ້ຕ້ອງເລີກຜະລິດລົດລຸ້ນນີ້ກ່ຽວກັບປະເດັນສາຍພານຈຸ່ມໃນນ້ຳມັນເຄື່ອງ ໄມ່ຕອບໂຈດຕໍ່ການໃຊ້ງານຈິງໄໝ? ວັນນີ້ເຮົາມາຫາຄຳຕອບທີ່ແທ້ຈິງໄປພ້ອມໆກັນ. ຈິງໄໝທີ່ Ford ອອກປະກາດເລີກຜະລິດລົດລຸ້ນນີ້? ເປັນເລື່ອງຈິງ, ໂດຍສະເພາະໃນຕະຫຼາດຫຼາຍໆປະເທດ ເຊັ່ນ ອອສເຕຣເລຍ, ນິວຊີແລນ ແລະ ແອຟຣິກາໃຕ້. Ford ໄດ້ປະກາດວ່າເຄື່ອງຍົນດີເຊລ 2.0 ລິດແບບໄບເທີໂບຂອງລຸ້ນ Ranger ແລະ ລຸ້ນພີ່ຢ່າງ Ford Everest ຈະຖືກຍົກເລີກໄມ່ໃຫ້ເປັນຕົວເລືອກຕັ້ງແຕ່ຊ່ວງປີ 2026 ເປັນຕົ້ນໄປ. ແຕ່ໃນປະເທດໄທຍັງໄມ່ໄດ້ມີການອອກມາປະກາດຢ່າງເປັນທາງການ, ແຕ່ເຊື່ອວ່າຄົງອີກໄມ່ນານ ເພາະຫຼາຍໆປະເທດອອກມາປະກາດຍົກເລີກຜະລິດລົດລຸ້ນນີ້ກັນໝົດແລ້ວ. ສາເຫດສຳຄັນທີ່ທຳໃຫ້ຕ້ອງເລີກຜະລິດລົດລຸ້ນນີ້ກ່ຽວກັບອະໄລບ້າງ? ໜຶ່ງ ຕົ້ນທຶນ ແລະ ກົດລະບຽບດ້ານການປ່ອຍກາດຄາບອນໄດອອກໄຊ, ກາດມົນລະພິດ. ເຄື່ອງໄບເທີໂບຂະໜາດ 2.0 ລິດ ເປັນເຄື່ອງທີ່ມີຂະໜາດເລັກ ແຕ່ໃຫ້ແຮງບິດ ແລະ ພະລະກຳລັງສູງ, ຊຶ່ງທຳໃຫ້ການຄວບຄຸມການປ່ອຍກາດຄາບອນໄດອອກໄຊ ແລະ ກາດມົນລະພິດໃນໄລຍະຍາວມີຄວາມທ້າທາຍມາກຂຶ້ນ. ໃນຫຼາຍພູມິພາກມີກົດລະບຽບ ເຊັ່ນ ກົດມາດຕະການຢູໂຣ 7 ທີ່ເຂັ້ມງວດຂຶ້ນ, ຊຶ່ງການທີ່ຈະທຳໃຫ້ເຄື່ອງຍົນລຸ້ນນີ້ຜ່ານມາດຕະຖານທັງໃນເລື່ອງການໃຊ້ນ້ຳມັນ ແລະ ການປ່ອຍໄອເສຍ ອາດຕ້ອງລົງທຶນສູງມາກເກີນໄປ ຖ້າຍັງຜະລິດອອກມາຈຳໜ່າຍ. ກໍຄື ພູດງ່າຍໆ ນະຄັບ ກໍຄືມັນພັດທະນາ ແລະ ໄປຕໍ່ຍາກ. ສອງ ຄວາມຊັບຊ້ອນ ແລະ ເລື່ອງຄວາມທົນທານຂອງເຄື່ອງຍົນ. ເຄື່ອງ 2.0 ລິດເທີໂບ ໃຊ້ລະບົບ Wet Timing Belt ຫຼື ຮຽກວ່າ Wet Belt ສຳລັບສາຍພານລາວລິ້ນຢູ່ໃນນ້ຳມັນເຄື່ອງ, ຊຶ່ງມີຂໍ້ກັງວົນເລື່ອງຄວາມທົນທານໄລຍະຍາວ. ຊ້ຳຮ້າຍ Ford ຍັງໄດ້ເລືອກໃຊ້ເປັນແບບ Timing Chain ກໍຄືແບບໃຊ້ໂສ້ແທນໃນເຄື່ອງ 2.0 ລິດ ສະມັດຖະນະຕ່ຳກວ່າ ເພື່ອເພີ່ມຄວາມທົນທານ, ຊຶ່ງບົ່ງຊີ້ວ່າລຸ້ນນີ້ມີຈຸດອ່ອນ. ສາມ ການຈັດຕຳແໜ່ງເພື່ອວາງກົນລະຍຸດຂອງເຄື່ອງຍົນ. Ford ຈະໃຫ້ຄວາມສຳຄັນກັບເຄື່ອງຍົນ 2.0 ລິດ Single Turbo ລຸ້ນພື້ນຖານ, ຊຶ່ງຈະໄດ້ຮັບການອັບເກຣດໃນລະບົບສີດນ້ຳມັນ ແລະ Timing Chain ເພື່ອເປັນເຄື່ອງຍົນທາງເລືອກ ແລະ ຂະຫຍາຍເຄື່ອງຍົນ 3.0 ລິດ V6 Turbo Diesel ໃຫ້ມີໃນຫຼາຍລຸ້ນມາກຂຶ້ນ. ການຍົກເລີກເຄື່ອງໄບເທີໂບຈຶ່ງເປັນການປັບໂຟກັສໃຫ້ສາຍເຄື່ອງຍົນໄມ່ຫຼາກຫຼາຍເກີນໄປ, ຊຶ່ງຊ່ວຍລົດຕົ້ນທຶນ ແລະ ຄວາມຊັບຊ້ອນຂອງການຜະລິດ ແລະ ການໃຫ້ບໍລິການ. ບັນຫາຫຼັກຂອງສາຍພານຈຸ່ມໃນນ້ຳມັນເຄື່ອງຄືອະໄລ? ໜຶ່ງ ສາຍພານເສື່ອມຄຸນນະພາບເລັວ ຖ້າໃຊ້ນ້ຳມັນເຄື່ອງໄມ່ຕົງສະເປັກ. ນ້ຳມັນເຄື່ອງມີສ່ວນປະສົມສານເຄມີ ຊຶ່ງສາມາດກັດ ຫຼື ທຳໃຫ້ຢາງສາຍພານເສື່ອມໄດ້ງ່າຍ ຖ້າໃຊ້ເບີ ຫຼື ສູດນ້ຳມັນເຄື່ອງທີ່ຜິດຈາກຄູ່ມືທີ່ Ford ກຳນົດ ເຊັ່ນ WSS-W24952-A1 ສາຍພານຈະລະລາຍ ຫຼື ຂາດເລັວກວ່າເດີມ. ສອງ ຄາບຕະກັນເກີດງ່າຍ ເພາະສາຍພານຢາງສຽດສີກັບນ້ຳມັນຕະຫຼອດເວລາ, ທຳໃຫ້ເກີດເສດຜົງຢາງເລັກໆສະສົມໃນລະບົບ. ຫາກໄມ່ໄດ້ປ່ຽນນ້ຳມັນເຄື່ອງບ່ອຍໆ ກໍຈະເກີດຄາບໜຽວທີ່ອຸດຕັນທາງເດີນນ້ຳມັນ, ເຄື່ອງພັງ, ປ້ຳນ້ຳມັນເຄື່ອງທຳງານຜິດປົກກະຕິ. ສາມ ຄ່າສ້ອມສູງ ແລະ ສ້ອມຍາກ ເພາະການຈະປ່ຽນສາຍພານ Timing ກໍຄືຈະຕ້ອງເປີດຝາໜ້າເຄື່ອງແທບທັງຊຸດ ເພື່ອປ່ຽນສາຍພານ, ໄມ່ສາມາດເຊັກສະພາບໄດ້ງ່າຍເໝືອນສາຍພານແຫ້ງ. ສະຫຼຸບຂໍ້ດີຂໍ້ເສຍຂອງສາຍພານຈຸ່ມໃນນ້ຳມັນເຄື່ອງ. ຂໍ້ດີຫຼັກໆ ນະຄັບ ກໍຄືມີ ໜຶ່ງ ສຽງງຽບກວ່າລະບົບໂສ້ ເພາະສາຍພານຢາງສຳຜັດກັບນ້ຳມັນເຄື່ອງ ທຳໃຫ້ແຮງສຽດທານ ແລະ ແຮງສັ່ນສະເທືອນຕ່ຳ, ສຽງເດີນເຄື່ອງຈະນຸ້ມ ແລະ ງຽບກວ່າ. ສອງ ນ້ຳໜັກເບົາ, ໝູນລື່ນກວ່າ, ຊ່ວຍໃຫ້ເຄື່ອງຍົນໝູນໄດ້ເບົາຂຶ້ນ, ຕອບສະໜອງເລັວຂຶ້ນ ແລະ ຊ່ວຍປະຢັດນ້ຳມັນຂຶ້ນເລັກນ້ອຍ. ສາມ ລົດແຮງສຽດທານ ແລະ ການສູນເສຍພະລັງງານ. ນ້ຳມັນເຄື່ອງຊ່ວຍຫຼໍ່ລື່ນ, ທຳໃຫ້ແຮງສຽດທານລະຫວ່າງສາຍພານເຟືອງລົດລົງ, ປະສິດທິພາບເຄື່ອງດີຂຶ້ນ. ສີ່ ຊ່ວຍເລື່ອງການຄວບຄຸມອຸນຫະພູມ ແລະ ການສຶກຫຼໍ. ການຈຸ່ມໃນນ້ຳມັນເຄື່ອງຊ່ວຍລະບາຍຄວາມຮ້ອນຂອງສາຍພານ, ທຳໃຫ້ອຸນຫະພູມສະໝ່ຳສະເໝີໃນລອບສູງ. ຫ້າ ເຄື່ອງງຽບ ແລະ ເບົາກວ່າເມື່ອທຽບກັບໂສ້ໃນເຄື່ອງເລັກໆ, ເໝາະກັບເຄື່ອງດີເຊລຂະໜາດເລັກທີ່ຕ້ອງການສົມດຸນລະຫວ່າງກຳລັງກັບຄວາມນຸ້ມນວນ. ຂໍ້ເສຍຫຼັກໆຂອງສາຍພານຈຸ່ມໃນນ້ຳມັນເຄື່ອງ. ໜຶ່ງ ອາຍຸການໃຊ້ງານສັ້ນກວ່າທີ່ຄາດ ຖ້າໃຊ້ນ້ຳມັນໄມ່ຕົງສະເປັກ. ສານເຄມີນ້ຳມັນເຄື່ອງບາງຊະນິດທຳໃຫ້ຢາງສາຍພານບວມລະລາຍໄດ້ງ່າຍ ຖ້າໃຊ້ນ້ຳມັນຜິດສະເປັກ, ຢ່າງກໍລະນີ Ford 2.0 Bi-Turbo ທີ່ຕ້ອງໃຊ້ນ້ຳມັນສະເປັກສະເພາະ WSS-W24952-A1 ເທົ່ານັ້ນ. ສອງ ເກີດເສດຜົງຢາງປົນໃນນ້ຳມັນ, ສາຍພານຈະສຽດສີກັນຕະຫຼອດເວລາ, ຈະທຳໃຫ້ມີເສດຢາງເລັກໆລະລາຍໃນນ້ຳມັນ, ອາດໄປອຸດທາງເດີນນ້ຳມັນ ຫຼື ກອງຕັນເລັວ ຫຼື ເຄື່ອງຂາດການຫຼໍ່ລື່ນ ກໍຈະທຳໃຫ້ເຄື່ອງຍົນພັງ. ສາມ ຕວດສອບສະພາບຍາກ ເພາະຢູ່ໃນຝາຄອບເຄື່ອງ ແລະ ຈຸ່ມໃນນ້ຳມັນຕະຫຼອດເວລາ, ໄມ່ສາມາດມອງເຫັນ ຫຼື ເປີດເຊັກໄດ້ງ່າຍເໝືອນສາຍພານແຫ້ງ. ສີ່ ຄ່າປ່ຽນແພງ ແລະ ສ້ອມຍາກ, ຕ້ອງຮື້ຝາຄອບໜ້າເຄື່ອງ ຫຼື ບາງລຸ້ນຕ້ອງຖອດເຄື່ອງອອກມາ ເພື່ອປ່ຽນສາຍພານ, ທຳໃຫ້ຄ່າແຮງສູງ ແລະ ໃຊ້ເວລາຫຼາຍຊົ່ວໂມງໃນການທຳງານ. ຫ້າ, ເສື່ອມສະພາບໄວ, ຖ້າໃຊ້ງານໃນອຸນຫະພູມສູງ ຫຼື ປ່ຽນນ້ຳມັນຊ້າ, ນ້ຳມັນເຄື່ອງທີ່ເສື່ອມສະພາບຈະໄມ່ສາມາດປົກປ້ອງຍາງໄດ້ດີ, ສາຍພານຈະເລີ່ມແຂງກອບ ຫຼື ແຕກ. ນີ້ຈຶ່ງເປັນເຫດຜົນທຳໃຫ້ສາຍພານອາດຂາດໄດ້. ໃນມຸມມອງຂອງຜູ້ອອກແບບ Ford 2.0 Bi-Turbo ໃນການອອກແບບລຸ້ນນີ້ເຂົາຄິດຍັງໄງ? ຜູ້ຜະລິດ Ford ເລືອກໃຊ້ແບບຊະນິດສາຍພານຈຸ່ມນ້ຳມັນເຄື່ອງ ກໍຄື Wet Belt ເພື່ອໃຫ້ເຄື່ອງທຳງານນຸ້ມ, ງຽບ ແລະ ປະຢັດນ້ຳມັນ. ແຕ່ໃນໂລກຄວາມເປັນຈິງ, ການໃຊ້ງານໃນອາກາດທີ່ຮ້ອນ ເຊັ່ນ ເມືອງໄທ ແລະ ນ້ຳມັນເຄື່ອງທີ່ຫຼາກຫຼາຍ ທຳໃຫ້ສາຍພານເສື່ອມເລັວກວ່າທີ່ອອກແບບໄວ້. ນີ້ຄືເຫດຜົນຫຼັກທີ່ Ford ລຸ້ນໃໝ່ຫຼັງປີ 2025 ເລີກໃຊ້ Wet Belt ຫັນກັບມາໃຊ້ Timing Chain ເພື່ອຄວາມທົນທານໄລຍະຍາວ. ສັນຍານເຕືອນວ່າເຄື່ອງຍົນເລີ່ມມີບັນຫາໃນເຄື່ອງຍົນ 2.0 ລິດ Bi-Turbo. ໜຶ່ງ, ສຽງຈະມີສຽງຫວີດເບົາໆ ຈາກດ້ານໜ້າຂອງເຄື່ອງຍົນ ຈະສະແດງໄດ້ວ່າສາຍພານເລີ່ມແຂງ ຫຼື ຍືດຕົວ. ສອງ, ເດີນເບົາໄມ່ນິ່ງ, ລອບຕົກ, ກະຕຸກ, Timing Belt ເລື່ອນຂະນະໝູນເຟືອງແຄມ. ສາມ, ມີໄຟເຕືອນນ້ຳມັນເຄື່ອງ, ຄວາມດັນນ້ຳມັນເຄື່ອງຕ່ຳ, ອາດເກີດຈາກຂອບຍາງອຸດທາງເດີນນ້ຳມັນ. ສີ່, ມີເສດຜົງດຳໃນກອງນ້ຳມັນ, ສະແດງໄດ້ວ່າຍາງສາຍພານເລີ່ມສຶກ. ຫ້າ, ມີກິ່ນໄໝ້ນ້ຳມັນເຄື່ອງດຳເລັວກວ່າປົກກະຕິ. ຫາກມີອາການເຫຼົ່ານີ້, ຄວນເອົາເຂົ້າພົບສູນ ຫຼື ໃຫ້ຊ່າງຜູ້ຊຳນານການຕວດສອບລັກສະນະການທຳງານຂອງສາຍພານວ່າສະພາບສາຍພານເປັນຍັງໄງ, ຢູ່ໃນສະພາບດີໄໝ. ເຄັດລັບຍືດອາຍຸສາຍພານ Wet Belt ໃຊ້ນ້ຳມັນເຄື່ອງສູດສະເພາະທີ່ຜູ້ອອກແບບກຳນົດໃຫ້ໃຊ້. ດັ່ງນັ້ນ, ນ້ຳມັນເຄື່ອງສຳຄັນຕ້ອງໃຊ້ສະເພາະ ແລະ ໃຊ້ນ້ຳມັນເຄື່ອງສັງເຄາະແທ້ເທົ່ານັ້ນ, ເຊັ່ນ 0W30 5W30 ເປັນຕົ້ນ. ການໃຊ້ງານ ຕອນສະຕາດຕິດເຄື່ອງໃຫ້ອຸ່ນເຄື່ອງຍົນເບົາໆກ່ອນອອກລົດທຸກຄັ້ງ, ຊ່ວຍໃຫ້ຄວາມໜືດນ້ຳມັນເຄື່ອງກ່ອນທີ່ຈະໝູນສາຍພານ, ຫຼີກລ່ຽງການເລັ່ງເຄື່ອງຕອນນ້ຳມັນເຢັນ, ປ້ອງກັນແຮງດຶງກະຊາກສາຍພານ, ລ້າງກອງສະໝ່ຳສະເໝີ, ຊ່ວຍໃຫ້ເຄື່ອງໄມ່ທຳງານໜັກ. ສະຫຼຸບແນວທາງການດູແລຂອງລົດ Ford 2.0 Bi-Turbo ລຸ້ນທີ່ໃຊ້ສາຍພານຈຸ່ມໃນນ້ຳມັນເຄື່ອງ. ນ້ຳມັນເຄື່ອງຕ້ອງໃຊ້ສະເປັກ WSS-M24952-A1 ໃຊ້ນ້ຳມັນເຄື່ອງ 0W30 ຫຼື 5W30 ປ່ຽນຖ່າຍທຸກໆ 10,000 ກິໂລເມດ ຫຼື ທຸກໆ 6 ເດືອນ ແລ້ວແຕ່ຢ່າງໃດຢ່າງໜຶ່ງເຖິງກ່ອນ. ຕວດສອບສາຍພານ ເລີ່ມຕວດສອບທີ່ 100,000 ກິໂລເມດ ເຖິງ 500,000 ກິໂລເມດ, ປ່ຽນສາຍພານທຸກໆ 100,000 ກິໂລເມດ ຫຼື 150,000 ກິໂລເມດ. ກອງນ້ຳມັນ ປ່ຽນນ້ຳມັນເຄື່ອງທຸກຄັ້ງຕ້ອງປ່ຽນກອງ. ຂໍ້ຫ້າມ ຫ້າມໃຊ້ນ້ຳມັນຜິດສະເປັກເດັດຂາດ ແລະ ທີ່ສຳຄັນ ຫ້າມໃຊ້ຄວາມໜືດສູງເກີນຄ່າທີ່ກຳນົດ. ຄລິບນີ້ກໍໜ້າຈະເປັນປະໂຫຍດໄມ່ມາກກໍນ້ອຍ ໃຫ້ສຳລັບຫຼາຍໆຄົນທີ່ໃຊ້ລົດລຸ້ນນີ້ ແລະ ກົວເລື່ອງສາຍພານຂາດ ເພາະມັນມີບັນຫາ ແລະ ມີປະເດັນກ່ຽວກັບເລື່ອງສາຍພານຂາດບ່ອຍໆກັນມາກ. ດັ່ງນັ້ນນະຄັບ ສຳຄັນເລີຍຄັບ ທີ່ເຮົາຈະຕ້ອງດູແລຕາມໄລຍະ. ຜົມແນະນຳວ່າໃຫ້ປ່ຽນສາຍພານທຸກ 100,000 ກິໂລເມດນະຄັບ, ຫ້າມເກີນນີ້ເດັດຂາດ ແລະ ນ້ຳມັນເຄື່ອງນະຄັບ ເນັ້ນເປັນສັງເຄາະແທ້ 100% ເຊັ່ນ 0W30 ຫຼື 5W30. ສ່ວນເບີອື່ນນອກເໜືອຈາກນີ້ ຜົມໄມ່ແນະນຳນະຄັບ ເພາະຄວາມໜືດມີຜົນຕໍ່ສາຍພານ. ດັ່ງນັ້ນ ການດູແລບຳລຸງຮັກສາຕາມໄລຍະສຳຄັນທີ່ສຸດ. ຄລິບນີ້ກໍໜ້າຈະເປັນປະໂຫຍດໄມ່ມາກກໍນ້ອຍສຳລັບຜົມ ໂດມ Automation Service ກໍຂໍຈົບພຽງເທົ່ານີ້ຄັບ. ສະຫວັດດີຄັບ.